ମାରୁତି ବଲି ଗୋ, ମତେ କି ପାଇଁ ଡାକିଲ ବନମାଳୀ? ଦୂତିକା ବୋଇଲେ ନନ୍ଦ ତନୟ, କି କାଜ ସୁମରିଲ ମତେ ଆଜ? ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି ରଙ୍ଗେ ରଙ୍ଗ ଅବତାର ହେଲଇଁ ଯେ ଆଜ ଯାଇ ଗୋପ। ଅବଶ୍ୟ ନଗିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି, ଏ କରିବଇଁ ରାସ କେଳି ମୁଁ ଭାବୁଛି। ଏଥକୁ ଉପାୟ କର ବାହନ, ମନେ ସୁମରି ବିଧାତା ବଚନ। ମନେ ମନେ ହସି ବୋଲନ୍ତି ଦୂତୀ, ମନେ ମନେ ହସି ବୋଲନ୍ତି ଦୂତୀ, କାହାଠାରେ ତୁମର ବଲୁଛି ମତି ଯେ ତା ପାଶକୁ ଯିବି। କହିବି ବଚନ ମୋହିବି ତା ମନ, କଲା କାହ୍ନୁ ତୁମର ପାପ ଧନ ମନିଲ ମନି। ତୁମକୁ ଦେବି ଭେଟାଇ ମନିଲ ମନି। ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର, ବିଶେଷ ଅଟଇ ରାଜ ଦୁହିତ, ତା ପାଶକୁ ଦୂତୀ ଚଲ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ବେଗେ ତୁ ବୁଝାଇ କହ ଗୋ। ବୁଝି ପାରଲ ଗୋ? କ୍ୟା ବୋଇଲ? ବୁଝି ପାରଲ କେ? ତୁମେ କାନା ଛାଣ୍ଡୁଛ ଯେ, ମୁଇଁ ତ ବୁଢ଼ା ବୁଢ଼ୀ ହେଲେ ତୁମ କଥା କିଛି ବୁଝି ନାଇଁ ପାରବା। ବୋଲେ କେନ୍ତା କରି କହେଲେ ବୁଝବେ ଇମାନେ? ଏ ବୁଆ, ଦୂତୀ ଅଛିଲେ ବୁଢ଼ା ବୁଢ଼ୀ ହେଲାନ। ହଁ। ତୁଇ କାହାର କଥା କହ, ତାର ନାଁ, ତାର ଗାଁ, ତାର ଆଡ୍ରେସ ନେ ବତେଇ ଦେଲେ କେନ୍ତା କରି ବିବିରେ ଯିବାର ଆନି ଦେବା। ସତ୍ କଥା। ନାଁ ଗାଁ ନି କହେଲେ କେନ୍ତା କରି ଆନିଦେମୁ ବୋଲୁଛନ୍। ଆଗ, ଗୋପପୁରର ରାଧା ମାଇ ଘରକେ ଆନିଦେବା ଲାଗି ତମକୁ ଡାକିଥିନୁ ଗୋ ସୁନା। କ୍ୟା ବୋଇଲ? ଗୋପପୁରର ରାଧା ମାଇ ଘରକେ। ତୁମର ରାଧା ମାଇ? ହଏ, ହଏ। ତୁମର ରାଧା ମାଇ କାଣା ନାଉ ସୁନ୍ଦର ଅଛେ ଭାଇ? କାଁ ହେଲା? ନାଉ ସୁନ୍ଦର ଅଛେ। କଥା ଶୁଣୁଛୁ ବାବୁ? ମୋର ମାଇ ଘର ଗାଦଲା ଘାଟର ପଥର ସରି ନାଇଁ ହେଇପାର ତୁମେ। ମୋର ମାଇ ଘର ସାଙ୍ଗେ ତୁମେ ଜୁଲି ହେମୁ ବୋଲୁଛ? ଏ? ଶଲା କାହିଁ କାଚ, କାହିଁ ମଣି, ଆରେ କାହିଁ ଘୁଡ଼ା ମୁତର, କାହିଁ ପଇଡ଼ ପାନି, କାହିଁ ଡିବିରି, କାହିଁ ଲଣ୍ଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆରେ କାହିଁ ଆଶା ଦିଦି, ଆରେ କାହିଁ ଡାକ୍ତର ନର। ଡାକ, ଡାକ, ଡାକ। କାଁ ହେଲା? ଯେତେ ସୁନ୍ଦର ଥିଲେ କଲେ ମୋର ମାଇ ଘର ସେବା, ମୋର ମାଇ ଘର ପାଖକେ ଯିବ କେ? ଯିବ ମୋର ମାଇ ଘର ପାଖକେ? ମୋର ମାଇ ଘର ସାଙ୍ଗେ ଜୁଲି ହଉଛନ୍ ଦେ। ତୁମର ମାଇ ସୁନ୍ଦର ଯା। ତାମାନେ ବି ଅଛନ୍, ମୁଇଁ ନାଇଁ ବୋଲୁଛେଁ କେଁ? ତାକର ଟାଇମ ଅଛେ କେଁ? ତମର ତ ବଲ ଗଲା, ବୟସ ଗଲା, କାଣା ଅଛେ ମୋର ମାଇ ଘର ସାଙ୍ଗେ ତୁମେ କଟି ହଉଛ? ଆଜି ମୋର ମାଇ ଘରକେ ଯମୁନା ପିଲା ମୁଇଁ ଦେଖଲା ବେଲେ, ଆଖି ମୋର ନୀତି ନାଇଁ, ପେଟେ ମୋର ଭୋଗ ନାଇଁ, ସଦାବେଲେ ମୋର ମାଇ ଘର ଚେହେରା କି ଝୁଲି ଯାଉଛେ ଗୋ ସୁନ। ପଚର। ଖାଇଲେ ଭୋଗ ନାଇଁ କରବା, ଆର୍ ଶୁଇଲେ ବିଲକୁଲ ଝୁମରା ବି ନାଇଁ ଲାଗ୍ବା। ପଚର। କାଏଁ ବେମାର ହେଇଛେ? ହଁ, କାଣା ହେଇଛେ? କେବୁଟା ହେଲାନ? 3 ମାସ, ହେଥିଲାଗି ଏଡ଼େ ପେଟ୍ ଦିଶୁଛେ। ଏ ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ରାଧାର ଚକା ମୁହଁଟା ଗୋ ସୁନା, ଝୁମୁରା ଚୁରେଇ ନେଲାନ। ଏ ମାଇ ଚକା ମୁହଁଟା ଗୋ ଦୂତୀ, ଝୁମୁରା ଚୁରେଇ ନେଲାନ। ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଏ ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ରାଧା ଚକା ମୁହଁଟା ଗୋ ଦୂତୀ, ଝୁମୁରା ଚୁରେଇ ନେଲାନ। ମାଇ ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ଦୂତୀ ସଗି ଗୋ ଦୂତୀ ସଗି, ଆଣି ଦେବୁ ଗୋ ଗୋପରାଇ। ଦୂତୀ ସଗି ଗୋ ଦୂତୀ ସଗି, ଆଣି ଦେବୁ ଗୋ ଗୋପରାଇ। କଦମ ତଲେ ଦେଖିଛେ ଗୋ ଦୂତୀ, ମନ ମୋର ନାଇଁ ବୁଝେନ। ଏ ଯମୁନା କୂଲେ ଭେଟିଛେ ଗୋ ସୁନା, ବଜା ପାଗଲ ହୋଇଗଲିନ। ଏ ରାଧା ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ଉକିଆ ଉକିଆ ରାତିରେ ସେ ତ ସୁନେଲି ଜହ୍ନ। ଏ ମାଇର କଥା ଭାବି ଭାବି ଗୋ ରାତି ଦେଖେ ସପନ। ଏ ଚମକି ଚମକି ତାର ପାଞ୍ଜଲରେ ସାଥୀ ଅଛେ ମୋର ମନ। ଏ ଚମକି ଚମକି ତାର ପାଞ୍ଜଲରେ ସାଥୀ ଅଛେ ମୋର ମନ। ଏ ମିଠା ରସିଲା କଥା ଗୋ, ଆଜ ନାଇଁ କହନ। ଏ ମିଠା ରସିଲା କଥା ଗୋ, ଆଜ ନାଇଁ କହନ। ଆଜ ତାର ଦିନ ଦରିଆ ଘାୟଲ କରି ଦେଲାନ। ଆଜ ତାର ଦିନ ଦରିଆ ଘାୟଲ କରି ଦେଲାନ। ରାଧା ଚକା ମୁହଁଟା ଗୋ ଦୂତୀ, ଝୁମୁରା ଚୁରେଇ ନେଲାନ। ରାଧା ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ମୋର୍ କଥା ମାନ, ଯାଇକିରି ମୋର୍ ମାଇ ଘରକେ ଘା, ମନିକେ ଆନି ଦେବ ଯ। କାଁ ବଏଲ? ମୋର୍ ମାଇ ଘରକେ ଆନି ଦେବ ଯ। ନା ଗୋ ବାବୁ। କାଁ ହେଲା ଗୋ? ନାଇଁ ଯାଏ, ମତେ ଡର ଲାଗୁଛେ। ବୁଆ, କାଣା କେ ଡରୁଛେ ରେ, କାଣା କେ ଡରୁଛେ? କାଏଁ ଡରୁଛେ? ତୁମର ସେ ମାଉସୀକେ ମତେ ବଡ଼ା ଡର ଲାଗୁଛେ। ବୁଆ, ମୋର୍ ମାଉସୀ ତ କେତେ ଭଲ୍ ନା ରେ ବାବୁ। ତୁମର ମାଉସୀ। ତାକର୍ ଘରକେ ଗଲେ ମତେ କେନ୍ତା କରସନ୍ ପଚର। କେନ୍ତା କରସନ୍? ଖୁଏ ପିଏ କି କେତେ ଲାଡ଼ ଗେଲ, ଚଟା ଚୁମା ଧୁମ୍ ଧେଡ଼େ। ହଏ, ହଏ ଗୋ। ନାଇଁ ଯାଏ ଗୋ। ମୋଟେ ନାଇଁ ଯାଏ। ମୋଟେ, ମୋଟେ ନାଇଁ ଯାଏ। ବାବୁ, ଇଟା ଆମର ଦୂତୀ ନାଇଁ ସେ କାଁ ହେଲେ? ଯଦି ଆମର ଦୂତୀ ହେଇଥିଲେ, ଆମର କଥା ମାନି କରି ମୋର ମାଇ ଘରକେ କେତେବେଲୁ ଆନି ଦେମୁ ବଲତେ ନ। ଏଟା ନାଇଁ ସେ କାଁ ହେଲେ ଆମର ଦୂତୀ? ଯଦି ଆମର ଦୂତୀ ହେଇଥିବେ, କଥାଟେ ପତ୍ରେ ଦେଖମା ବାବୁ। କଥାର ଯଦି ଉତ୍ତର ଦେଇ ପାରଲେ ବଲେ ଆମର ଦୂତୀ ବୋଲି ଆମେ ଚିହ୍ନମା। ନାହେଲେ କେନ୍ତା କରି ଚିହ୍ନମା? କେନ୍ତା କରି ଜାନମା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ କହ ତୁମ୍ଭ ଜନ୍ମ କର୍ମ ରୀତି। ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆରେ ଶୁଣିବାକୁ ମନ ହୁଏ ପ୍ରାଣଧନ, ଆଗ ଶୁଣିବାକୁ ମନ ହୁଏ ପ୍ରାଣଧନ। ସଜନୀ ରେ, ଏତେବେ ବ୍ରତେ ଯିବି ମୁହିଁ। ସଖା, ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନମ ହେଇଥିଲେ ଯେ କହେବେ, ତାକର ମା ବାପା ନା କାଣା କାଣା ଯେ କହେବେ, ଆର୍ ତାକର ଘରଟା ନା କାଣା ଯେ କହେବେ, ପଚରା ତ। ସଜନୀ। ହଁ। ତୁମର ଖାତା ଟିକେ ଖୁଲ। ତ ପେନ୍ ବାହାର କର। ବାବୁ ଦସ୍ତଖତ ଟେ ମାରବା। କହ ତ, ପେନ୍ ବାହାର କର। ଖାତା ଖୁଲ। ରହିଖିଆ। ସାଧା କି? ମାମୁ ଗୋ, ମୋର୍ ମା ବାପା ନା ସେନେ କହେମି, ମୋର୍ ଘରଟା ନା ମୁଇଁ କେନ୍ତା କରି କହେମି? ଏତେ ଲୋକ୍ ଯେନ୍ ଅଛନ୍ ମତେ କାଁ ବୋଲ ଦେଖ ରେ, ତାର୍ ଘରଟା ନା ଧରିଛେ ନାଇଁ ବୋଲ। ବୋଲେ ତୁଇ ସବକେ ଘଏତା ବୋଲବୁ? କାଇଁ ଘଏତା ବୋଲମି? ଖାଲି ମୋର୍ ସଡୁ କେ, ମୋର୍ ସଡୁ ପଲାଇଲେ ଯେ। ଠିକ୍ ହେଲା। ବୋଲେ ତାକର ଘଏତା ନା କହବାର୍ ଲାଗି ଦୂତୀ ଘରେ ଲାଜେ ହଉଛୁ। ଓଏ! ଯଦି ତାକର ଘଏତା କେ ମର୍ଡର କରିଦେଇଛେ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଓଏ! ଜେଲ୍ କେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ଜଜ୍ ଆଗେ କାଁ ବୋଲି କହେବେ? ସେନେ କାଁ ବୋଲବ? କାଁ ବୋଲମି? ଦସ୍ତଖତ ମାରିଦେମି। ଆରେ, କୋର୍ଟରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ଇଟା ଗୁଟେ ଜେଲ୍ ଏ, ବାଧ୍ୟ ତୁମର ଘରଟା ନା କହେବାର୍ ଲାଗି। ନା ଗୋ ମାମୁ, କହିଦେମା। ହଏ ପୁତା। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗିରସ୍ତ ପୁଛିଲ, ଆଗ ମାତା ପିତା ମତେ ଗିରସ୍ତ ପୁଛିଲ, ଶାରଦା ଅଟନ୍ତି ମୋହର ମାତା, ଆଗ ଶାରଦା ଅଟନ୍ତି ମୋହର ମାତା, ବିଶ୍ୱକ ଅଟନ୍ତି ମୋହର ପିତା ଗୋ, ଭୈରବ ମୋହର ପତି। ବାବୁ। କାଁ ବୋଲୁଛ? ଇ ମାଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସଲେନ। ଆଜକାଲ ଇ ମାଝି ମାନେ ମନୁଷ ମାନଙ୍କର ନାଁ ଧରୁଛନ୍ ରେ ବାବୁ। କାଁ ହେଲା ଯେ ଧରୁଛନ୍? କାଁ ହେଲା ଧରୁଛନ୍ ଜାନିଛୁ କି ନି? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀର ଅବସର ହେଲା, ସେ କମ୍ପାନୀର ପଇସା କେ ଆମର ଓଡ଼ିଶା କେ ପଠେଇ ଦେଲା। ହଁ। ଓଡ଼ିଶା ଥି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ ଗ୍ରୁପ ବନେଇଛନ୍, ମାଇକ୍ରୋ ଫାଇନାନ୍ସ। ଇ 7 ଦିନିଆ। 7 ଦିନିଆ ଗ୍ରୁପ। ମନୁ ଯଦି ହାଇଦ୍ରାବାଦ କମ୍ପାନୀ କେ କାମ କରି ଯାଇଛେ, ମାଝି ନାଁରେ ଯଦି 40,000 ଟଙ୍କା ଲୋନ ପଲେଇ ଆଇଛେ, ବାଧ୍ୟ ଘରଟା ନା ଧରି ପଇସା ଉଠାଲା ଯାଇକିରି ଚଲି। ନାଇଁ ହେଲେ? ଇ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଝି ମାନେ ମନୁଷ ମାନଙ୍କର ନା ଧରି ପଇସା ଉଠୁଛନ୍ ପଚରା। ହେଥିର୍ ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଝିକୁ ଖାଏଲା ଗ୍ରୁପ ପାର୍ଟି, ଆର୍ ମନୁଷ କେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଆର୍ ମାଝି ଇଆଡ଼େ ହେଲା ବରବାଦ। ଟଙ୍କା ଛୁଟୁଥାଉ ହବ। ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି, ନବୀନ ରାଇଜେ ପାଉଚ୍ ଜରି ଚିପି ଚିପି ପିଇବେଲା। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ପୁଆର କୁଲାର ଚଉଲକେ କୁକୁର ଖାଉଥିବା। ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। ନା ଗୋ ମାମୁଁ, ହେଲା କାଁ ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। ହେଲେ ତ କାନ୍ଦବା ତୁଇ ବୋଲେ ଜାନୁ। କାନ୍ଦସି। ହେଲେ ନି କାନ୍ଦେ। ବାବୁ, ତୁଇ ଯା ଜନମ ଛୁଆ ଗୁଟିକେ ପଚରାବୁ ଯା। ବାବୁରେ, ତୋର ମା ନା କାଣା, ତୋର ବାପା ନା କାଣା ବୋଲେ ସେ ଛୁଆ କାଁ ବୋଲବା ଜାନିଛୁ? ମୋର୍ ମା ନା ଓମକାର, ମୋର୍ ବୁଆ ନା ଢିମକା ବୋଲବା। ଆଜକାଲ ତ ଜନମ ଛୁଆ ଗୁଟେ ମା ବାପା ନା ଜାନୁଛେ। ତୁମର ମା ବାପା ନା ଶୁନବାର ଦରକାର ନାଇଁ ନ। ଦୂତୀ କେନେ ଜନମ ହେଇଛନ୍ ଯେ ପଚରା। ତମେ କେନେ ଜନମ ହେଇଥିଲ ହେଟା କହ। କେନେ ଜନମ ହେଇଛେ? ହସ୍ପିଟାଲରେ ଜନମ ହେଇଛେ। ହସ୍ପିଟାଲରେ ହେଇଛୁ? ଯେ କେତେ ନମ୍ବର କ୍ୱାର୍ଟର ଥି ହେଲୁ ସୋର କରିଛୁ? 4 ନମ୍ବର। ଭୁବନେଶ୍ୱର ରଖିଛେ ରେ। ତୋର ବେଡ୍ କେତେ ନମ୍ବର ଥିଲା? 14 ନମ୍ବର ଥିଲା। 14। ବୁଆ, ତୁଇ 14 ନମ୍ବର ବେଡ୍ ଥି ହେଇଛୁ ରେ କୁହା। ଆରେ ଇ ମୁଠା ଏଡ଼େ ହେଇଛୁ। ମୁଠା ଏଡ଼େ ହେଇଛେ, ତୋର ଲେଖେ 30 କେଜି ବୋଲଛୁ। ତୁଇ ସେଥି ହେଇଥିବୁ। କେନ୍ଥି? ସେ ଆମ୍ବୁଲାନ୍ସ ଥି 108 ଗାଡ଼ି ଉପରେ ହେଇଯାଇଥିବୁ, ମତେ ଯାହା ଡାଉଟ ଲାଗୁଛେ। ନା ଗୋ ମାମୁ, କେନ୍ ଜନମ ଯେ କହିଦେମା। ହଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗୋ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁହିଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କବେ ଶାପ ଦେଲେ। ଚତୁର୍ମୁଖ ମତେ କବେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣାହାର ସହିତ। ସନ୍ଦେହ ତୋର ଦରିଣ। ମନ୍ଥରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ। ଛାଡ଼ି ଦେ। ପଶ୍ଚିମ ଦିଗରେ ନନ୍ଦ ଉଆସରେ କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ। ଛାଡ଼ି ଦେ। କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତାରେ ବାପ ଧନ। ଦେବୀ ସାରଳା କୃପାରେ। ନା ଗୋ ମାମୁଁ। ହେଲା କାଁ ପଚର? ହେଲା ଗୋ, ଯ ସିନେ ମୋର୍ ମାଇ ଘରକେ କେନ୍ ଦେବ। ହେଲା ଯ। ମାମୁଁ ଗୋ, ବାବୁ ବୋଇଲେ, ତୁମର ମା ବାପା ନା କାନା, ତୁମର ଘରଟା ନା କାନା ବୋଲି ପଚରାଲେ। ହଏ। ମୁଇଁ କଥାଟେ ପଚରାମି ବୋଲଛେ। ଓ ମାଇ ଗଡ୍। ତମେ କାଣା ପଚରାବ ଗୋ? କାଣା ପଚରାମି? ହଏ। ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ। ଆଗ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ। କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ। ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗ ତୁମରି ଅଙ୍ଗରୁ କେତେ ଗୋଟି ଛୁଆ କରିଥିଲଟି ଜନମ ବାପ ଧନ। ଅତୁଲ କରେ ରଚନା। ଆଗୋ, ହଁ, ହେଲା। ତମକୁ କିଏ କୃଷ୍ଣ ବୋଲିକି ନାଁ ଦେଇଛେ? ତୁମେ କେନ୍ତା ଛୁଆ ଜନମ କରିଛ? ସେ ଛୁଆମାନଙ୍କର ନାଁ କାଣା? ସେ ଛୁଆମାନେ କେନେ ରହୁଛନ୍? କାଏଁ କାମ କରୁଛନ୍? କେନେ ହଲିଆ ଅଛନ୍? କି କେନେ ଚାକରି କରୁଛନ୍? କି କେନେ ମାଏଟ୍ ବୁଜନ୍? ସେଟା କହ। ନା ରେ, ଇଟା ଗୁଟେ ସମ୍ଭବ କଥା? ଇ ମନୁଷ ମାନେ ଗୁଟେ ଛୁଆ ଜନମ କରବେ ନା ହୋ ଆଜ୍ଞା? ନାଇଁ କରନ୍। ମନୁଷ ମାନେ ଛୁଆ ଜନମ କରସନ୍। ନାଇଁ କରନ୍। ମନୁଷ ମାନେ ଛୁଆ ଜନମ କରସନ୍। କଥା ଶୁନ ତ। ତାକର ମନୁଷ ମାନେ ଛୁଆ ଜନମ କରସନ୍। ତାକର ରୋଡ ରାସ୍ତା କାହିଁ ରେ? ଏ, ରାସ୍ତା କାହିଁ ରେ? ସବୁ ତ କଂକ୍ରିଟ। ଆଗୋ ମନୁଷ ମାନେ କେନ୍ତା କରି ଛୁଆ ଜନମ କରବେ? କେନ୍ତା ଜନମ କରସନ୍ ସେଟା କହ। ଜାନିଛୁ କା କେନ୍ତା ଛୁଆ ଜନମ କରିଛୁ କା ତୁଇ? ଏ ବୁଆ, ମୁଇଁ ଛୁଆ ମୋର୍ ରୋଡ ରାସ୍ତା କାହିଁ ଯିମି ଛୁଆ ଜନମ କରିଛୁ, ତୁଇ କରିଛୁ ବୋଲେ। ଦୂତୀ ଘରେ ବୋଲୁଛନ୍, ତମକୁ କିଏ କୃଷ୍ଣ ବୋଲି ନାଁ ଦେଇଛେ? ଆର୍ ତୁମେ କେତେଟା ଛୁଆ ଜନମ କରିଛ? ସେ ଛୁଆ ନା କାଣା? ଛୁଆ କେନେ ଅଛେ, କାଁ କାମ କରିକିରି ଖାଉଛେ ବୋଲୁଛନ୍। ଫେରେ CS ହେଲା କି ନର୍ମାଲ ହେଲା ଯେ କହେବୁ? କହିଦେମା ମତେ କିଏ କୃଷ୍ଣ ବୋଲି ନାଁ ଦେଇଥିଲା ଯେ। CS କଲେ କି ନର୍ମାଲ କଲେ ଯେ? ଶୁଣ ପ୍ରେମମୟୀ ସଙ୍ଗାତ, ଆଗୋ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ମଧୁରୀ ସ୍ୱାଣୀ ଗାର୍ଗବ ମହାମୁନି, ମଧୁରୀ ସ୍ୱାଣୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ, ଶୁଣ ପ୍ରେମମୟୀ ସଙ୍ଗାତ। ଏ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ, ହେଲା। ହେଲା। ହେଲା ବେଲେ ନା ହେ, କେନ୍ତା ଛୁଆ ଜନମ କରିଛ, କିଏ କହେବା ତା? ମୁଇଁ କହେମି? ମୁଇଁ କହେମି? ଛୁଆ ତୁତି ବନେଶ୍ୱର ରଖିଛେ ରେ, ତୁଇ ବୁଢ଼ା ବୁଢ଼ୀ ଲୋକ ବୋଲଛୁ, ସ୍ୱର୍ଣ୍ଣେ ରଖିଥିବେ ବୋଲଛୁ। ବନେଶ୍ୱରେ ଅଛନ୍। ଏଟା ସୁରର ବାଣୀ ରେ। କହିଦେମା, ମୁଇଁ କେନ୍ତା କି ଛୁଆ ଜନମ କରିଥିଲି ଦି। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ ଦେବତାଏ ମନେ ରୋଷ ବହି ମତେ। ଆଗୋ ଦେବତାଏ ମନେ ରୋଷ ବହି ମତେ, ଅସିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ସଖା, ମୁଇଁ ତ୍ରେତୟା ଯୁଗେ ରାମ ଅବତାର ନେଇକରି ମୁଇଁ ଦଶରଥ ଘରେ ମୁଇଁ ଜନମ ହେଇଥିଲି। ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। ଆଚ୍ଛା, ଆଚ୍ଛା। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଗଲି, ମୋର୍ ସାଙ୍ଗେ କିଏ କିଏ ଯାଇଥିଲେ ଜାନିଛୁ? କିଏ କିଏ? ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ହଁ। ସୀତା ଲକ୍ଷ୍ମଣକେ ଧରିକରି ମୁଇଁ 14 ବର୍ଷ ବନବାସ ଘୋର ଜଙ୍ଗଲ ଭିତରେ, ଅରଣ୍ୟ ଭିତରେ ମୁଇଁ ରହୁଥିଲି। ହଏ। ଯେତେବେଲେ ଜଙ୍ଗଲ ଭିତରେ ମୁଇଁ ରହୁଥିଲି, ଲଙ୍କାଗଡ଼ ରାବଣ ଆସଲା। ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେଇ ନେଇଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଲଙ୍କାଗଡ଼କେ ଚୁରେଇ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ଓଏ। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତା ମାନଙ୍କର ମିଟିଂ ଚାଲିଥାଏ, ସଭା ଚାଲିଥାଏ। ଯେତେବେଲେ ଦେବତା ମାନଙ୍କର ସଭାକେ ମୁଇଁ ସମି ଯିମି ବଏଲି, ଓଏ। ଦେବତା ମାନେ ମତେ ବଏଲେ, କାଁ ବଏଲେ? ରାମ ଅଟକ ଅଟକ ବଏଲେ। ମୁଇଁ ଭାବି ନାଇଁ ପାରଲି, ଦେବତା ମାନକୁ ପଚରାଲି, କାଁ ବଏଲ? ବାବୁରେ, ସଭାକେ ତୁମର ତ କେଭେ ମତେ ମନା ନାଇଁ କର, ଆଜି ମୋର୍ କାଁ ଭୁଲ କାମଟେ ଦେଖଲ ଯେ ସଭାକେ ମନା କରୁଛ ବଏଲି। ଓଏ। ସେନେ ମତେ ଦେବତା ମାନେ କାଁ ବଏଲେ ଜାନିଛୁ? କାଁ ବଏଲେ? କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ଆମର ସଭାକେ ତୁମେ ସମ୍ଭବ? ହଁ। ବ୍ରହ୍ମ ହତ୍ୟା ଦୋଷ ଯେ ମୁଇଁ କେନ ଜାନବାର ନାଇଁ ତେ। କେବେ ହେଇଥିଲେ କେନ ଜାନବୁ? ଜାନବୁ। ଦେବତା ମାନକୁ ପଚରାଲି, କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ସେନେ ଦେବତା ମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ। ହଏ। ସେ ହଉଛେ ବ୍ରାହ୍ମଣ ଜାତି। ସେଥିଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ। କେନ୍ତା କରି ଆମର ସଭାକେ ତୁମେ ସମ୍ଭବ ବଏଲି। ହଁ। ସେନେ ଦେବତା ମାନକୁ ମୁଇଁ ବଏଲି। କାଁ ବଏଲ? ଦେଖ ପିଲେ, ମୁଇଁ ତ ଏକଲା ଲଙ୍କାଗଡ଼କେ ଯାଇକରି ରାବଣକେ ମାରି ନାଇଁ ପାରିଥିତି। ଆଜ୍ ସମସ୍ତେ ସାହାଯ୍ୟ କଲ ବୋଲି କରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼ ଯାଇକରି ରାବଣକେ ମାରିକରି ମୁଇଁ ସୀତାକେ ଉଦ୍ଧାର କରି ପାରିଛି। ହଏ। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗେନି କେଁ ବଏଲି। ହଁ। ସେନେ ଦେବତା ମାନେ ମତେ କାଁ ବଏଲେ ଜାନିଛ? କାଁ ବଏଲେ? କାଁ ବଏଲେ? ତୁମର ସାଙ୍ଗେ କାନୁ ପ୍ରଭୁ ଆମେ ଲଙ୍କାଗଡ଼ ଯାଇଥିଲୁ, ଆର୍ ରାବଣକେ ଆମେ ମାରିଛୁଁ କେଁ ବଏଲେ। ହଏ। ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି ବଏଲେ। ଯେ କାଦୋ ମାରସି ସେ ଗୋଡ଼ ଧୁଇସି ବଏଲେ। ସେନେ ଦେବତାମାନେ ସମସ୍ତେ କେରେ ହେଇଦେଲେ। ହଏ। ଯେତେବେଲେ ଦେବତାମାନେ ସମସ୍ତେ କେରେ ହେଇଦେଲେ, ସେନେ ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହଇଲି, ପ୍ରଚଣ୍ଡ ରାଗେ ଶୋଧ ବୁଆଇଲି। ଦେବବାଣୀ ଶୁଣି କ୍ରୋଧେ ହଇଲି, ପ୍ରଚଣ୍ଡ ରାଗେ ଶୋଧ ବୁଆଇଲି। ସେ ଦୁହ ଜନ୍ମିଲା ଅସୁର। ଆଜ୍ଞା ଦେଲି ଯାଅ ମଥୁରାପୁରରେ, କଂସ ନାମେ ରହୁ ତୋର। ଦେବତାକୁ ଏ ଶାସ୍ତି ଦିଅ ରେ କୁମର। ସଖା, ଯେତେବେଲେ ମୁଇଁ ଦେବତାମାନଙ୍କର କଥା ଶୁଣିକି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛିକିରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ତଲେ ପୁଛିକିରି ପକେଇଦେଲି, ମୋର୍ ସେ ଝାଲରେ ଅସୁରଟେ ଜାତ ହେଇଗଲା, ଜନମ ହେଇଗଲା। ହଁ। ସେ ଅସୁର ମତେ ବଏଲା, ପ୍ରଭୁ, ତୁମେ ମତେ ଜନମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ସେ ଅସୁରକେ ମୁଇଁ ବଏଲି, ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁରନେ ରହେବୁ ଯା, ଆର୍ ମତେ ଯେନ୍ତା ସ୍ୱର୍ଗେ ଦେବତାମାନେ ଶାସ୍ତି ଦେଇଛନ୍, ତୁଇ ମଥୁରାପୁରନେ ରହେବୁ, ଆର୍ ତୁଇ ଗଲେ ଦେବତାମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇ କରି ଦେବକୀ ଗର୍ଭେ ମୁଇଁ ଜନମ ହେମି, ତୁଇ ଗୋପପୁରକେ ଅକ୍ରୁର ହାତେ କହେ ପଠାବୁ। ଆଚ୍ଛା, ଆଚ୍ଛା। ମୁଇଁ ଯୋଉ ସାଥି ମତେ ଦେଖି କରି ସିଂହାସନେ ହୁରୁଦ୍ ଫାଟିକିରି ମରବୁ ବୋଲି କରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର। ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ସଖା, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। କହେସନ୍ ରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍, ଉଗ୍ରସେନର ପୁଅ କଂସ ବଲସନ୍, କିନ୍ତୁ ହରିବଂଶରେ ପ୍ରମାଣ ଦେଇଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କେଁ ଟିକେ ପଚରା ତ। ହେଲା। ହେଲା ଗୋ, ହେଲା। ହେଲା ବୋଲେ ଜୋସନେ ମୋର ମାଇ ଘରକେ ଗା, ମନିକେ ଆଣିଦେବ। ଏ ରାଧା ଲାଗି ଗୋ ଦୂତୀ, ମୁଇଁ ପ୍ରେମ ଦିବାନା। ଆମର ପ୍ରେମ କାହାନୀ ଜାନି ଗଲେ ଦୁନିଆ। ए मुझको भूली ना जाना, मुझको भूली ना जाना। ସଖା, ଏ ସାଥୀ ନିଭାନା ସାଥୀ ଆ, ସାଥୀ ନିଭାନା ସାଥିଆ। ଏ ରାଧା ଲାଗି ଗୋ ସୁନା, ଏ ମୁଇଁ ପାଗଲ ଦିବାନା। ଏ ଆମର ପ୍ରେମ କାହାନୀ, ଏ ଜାନି ଗଲେ ଦୁନିଆ। ଏ ରାଧା ଲାଗି ଗୋ ଦୂତୀ, ଏ ମୁଇଁ ପ୍ରେମ ଦିବାନା। ଏ ଆମର ପ୍ରେମ କାହାନୀ, ଏ ଜାନି ଗଲା ଦୁନିଆ। ए मुझको भूली ना जाना, मुझको भूली ना जाना। साथी निभाना साथी आ, साथी निभाना साथिया। ସାଥୀ ଆ, ସାଥୀ ନିଭା।